ଲସିରେ ମଲେଇ ପଡ଼ିଛେ, ଆଇସ୍କ୍ରିମ୍ ପଡ଼ିଛେ, ରାବିଡ଼ି ପଡ଼ିଛେ, ଆଉ ଟିକେ ଟିକେ ନଡ଼ିଆ ବି ପଡ଼ିଛେ, ଯେନ୍ଟାକି ବହୁତ ଟେଷ୍ଟକେ ଦ୍ୱିଗୁଣିତ କରୁଛେ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ଫେର୍ ଥରେ ମୋ ଚ୍ୟାନେଲ୍ କାହ୍ନା ସଂଗୀତା ଅଫିସିଆଲକୁ ସ୍ୱାଗତ କରୁଛେଁ। ଖରା ମାସ ତ ଚାଲିଛେ, ଆଉ ଆଜି ଫେର୍ ଆପଣମାନଙ୍କୁ ନେଇ ଆସିଛେଁ ଆଉ ଗୁଟେ ଲସି ଦୁକାନ। ଏଟା ହଉଛେ ରେନବୋ ଲସି ଆଣ୍ଡ ଜୁସ୍ ସେଣ୍ଟର। ଆଉ ପ୍ରାଇସ୍ ରେଞ୍ଜ କାଣା ଅଛେ, କେନ୍ତା କାଣା ଅଛି, ଆପଣମାନଙ୍କୁ ମୋର୍ ଭିଡ଼ିଓରେ ରହୁନ୍ ଯେ ଜାନିପାରବେ। ମୁଇଁ ଗୁଟେ ଅର୍ଡର କରିଛେଁ ମଲାଇ ସ୍ପେଶାଲ ଲସି, ସେ ଯେନ୍ଟାକି 70 ଟଙ୍କାରେ ମିଲୁଛେ। ଏଇଟା ଆଇଡି ମାର୍କେଟର ଭିତରେ ଅଛେ। ତ ମୁଇଁ ଅର୍ଡର କରିଛେଁ, ଆସୁନ୍ କେନ୍ତା ଅଛେ ଟେଷ୍ଟ ଯେ ଆପଣମାନଙ୍କୁ ଜନାମି। ତାର୍ ଆଗରୁ ମୋ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଆସିଯାଇଛେ ମୋର୍ ଲସି, ଦେଖିକିନା ତ ବଢ଼ିଆ ଲାଗୁଛେ, ଟେଷ୍ଟ କେନ୍ତା ଅଛି ଦେଖୁଛେଁ। ଆପଣମାନଙ୍କୁ ତ ମୁଇଁ ପୁରୁଣା ଭିଡ଼ିଓ ମାନକେ ମାଟି ହାଣ୍ଡି ଲସି, ପଟିଆ ସାଇଡ୍‌ରେ ଯେନ୍ ଯାଇଥିଲି ଥରେ ଲସି, ଏତେ ବହୁତ ଲସିର କଣ୍ଟେଣ୍ଟ ଦେଇ ସାରିଲିନ। ଏଇଟା ଆଇଡି ମାର୍କେଟର ଲସି ଦୁକାନ, ଏଇଟା କେନ୍ତା ଅଛି ଯେ ଆପଣମାନଙ୍କୁ ଚଲୁନ୍ ଦେଖଉଛେଁ। ବଢ଼ିଆ ଡେକୋରେଟ୍ ହେଇଛେ। ମାତ୍ର 30 ଟଙ୍କାରୁ ପ୍ଲେନ୍ ଲସି ଷ୍ଟାର୍ଟିଂ ହଉଛେ, ମାତ୍ର 30 ଟଙ୍କାରେ, ମାତ୍ର 30 ଟଙ୍କାରେ ଆପଣମାନେ ଆସିପାରବେ। ଆଇଡି ମାର୍କେଟ ଆସିଲେ ପିଇବେ। ବହୁତ ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ସବୁ ଜାଗାର ଡିଫରେଣ୍ଟ ଡିଫରେଣ୍ଟ ଟେଷ୍ଟ, ବାକି ସବୁ ଜାଗାର ଟେଷ୍ଟ ୟୁନିକ୍ ୟୁନିକ୍। ବହୁତ ବଢ଼ିଆ ଲାଗୁଛେ। ନୂଆ ନୂଆ ଜାଗା ଦେଖବାର୍‌କେ ମିଲୁଛେ, ନୂଆ ନୂଆ ଜିନିଷ ଟ୍ରାଏ କରବାକେ ମିଲୁଛେ। ଆପଣମାନଙ୍କର ଭଲ ପାଇବା ଏନ୍ତା ରହିଥାଉ। ଆପଣମାନେ ମୋର୍ ଲସି ସିରିଜକେ ବହୁତ ପସନ୍ଦ କରିଛନ୍। ଆପଣମାନଙ୍କର ଯଦି ଏନ୍ତା ସପୋର୍ଟ ରହେଲା ବେଲେ ମୁଇଁ ଆଉ ଆଉ କଣ୍ଟେଣ୍ଟ ଆନମି ଲସି ଉପରେ, ମୁଢ଼ି ଉପରେ। ଖାନା ଜିନିଷ ଗୁଡ଼ାକ ସମସ୍ତଙ୍କର ବହୁତ ୱିକନେସ୍ ଥିସି, ମୋର୍ ବି ବହୁତ ଖାନା ଉପରେ ୱିକନେସ୍ ଅଛି। ମତେ ବହୁତ ଭଲ ଲାଗ୍ସି ଖାନା ପିନା। ଆପଣମାନେ ମତେ ବହୁତ ସାରା ଭଲ ପାଇବା ଦେଇଛନ୍, ଯେନ୍ଟାକି ମତେ ଆଉ ଏନକରେଜ କରୁଛେ ନୂଆ ନୂଆ କଣ୍ଟେଣ୍ଟ ଆନବାର୍ ଲାଗି। ଆଉ ମୁଇଁ ଆପଣମାନଙ୍କୁ ତ କହିଛେ, ଭୁବନେଶ୍ୱରର ସବୁ ଜାଗାର ଟେଷ୍ଟ କେନ୍ତା ଅଛେ, କେନ୍ତା କାଣା ପ୍ରାଇସ୍‌ରେ ମିଲୁଛେ, ସବୁ କିଛି ମୋର୍ ଭିଡ଼ିଓ ମାଧ୍ୟମରେ ଡିଟେଲ୍ସରେ ବତାମି, ଯେନ୍ଟାକି ମୁଇଁ କରୁଛେଁ। ଆପଣମାନଙ୍କର ଭଲ ପାଇବା ବି ହେନ୍ତା ରହିଛେ, ଯେନ୍ଟାକି ମତେ ଆଉ ଏନକରେଜ କରୁଛେ ଏସବୁ କଣ୍ଟେଣ୍ଟ କରବାର୍ ଲାଗି। ଆପଣମାନେ ମୋର୍ ସବୁ ଭିଡ଼ିଓ ମାନେ ଇଭିନିଂରେ ଦେଖୁଥିବେ, କାରଣ ମୁଇଁ ଦିନ ବେଲା ଟିକେ ପଢ଼ାପଢ଼ି କରସିଁ, ତାରପରେ ଇଭିନିଂରେ ଟିକେ ମାଇଣ୍ଡ ଫ୍ରେଶ୍ କରବାର୍ ଲାଗି ଆଏସି। ଆଉ ଆପଣମାନଙ୍କର ଲାଗି ଗୁଟେ ଗୁଟେ କଣ୍ଟେଣ୍ଟ ନେବାର୍ ଲାଗି ଚେଷ୍ଟା କରସି। ଆଉ କଣ୍ଟେଣ୍ଟ କେନ୍ତା ଥିସି ଯେ ଆପଣମାନେ ମତେ କମେଣ୍ଟରେ ଆଉ ଏନକରେଜ କରସନ୍, ବହୁତ ଖୁସି ଲାଗ୍ସି। ଲସିରେ ମଲେଇ ପଡୁଛେ, ଆଇସ୍କ୍ରିମ୍ ପଡୁଛେ, ରାବିଡ଼ି ପଡୁଛେ, ଆଉ ଟିକେ ଟିକେ ନଡ଼ିଆ ବି ପଡୁଛେ, ଯେନ୍ଟାକି ବହୁତ ଟେଷ୍ଟ ଦ୍ୱିଗୁଣିତ କରୁଛେ। କାଜୁ ବି ପଡିଛେ। ଆପଣମାନଙ୍କର ଜାଗା ମାନକେ କେନ୍ତା କେନ୍ତା ଲସି, କାଣା କାଣା ଇନଗ୍ରିଡିଏଣ୍ଟସ୍ ଦେଇକିନା ବନାସନ୍ ଯେ ମତେ ଆପଣମାନେ ଜନାବେ। ବେଶୀ ଅଏଲି ଖାନା ମତେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ଆପଣମାନେ ମୋର୍ କଣ୍ଟେଣ୍ଟ ଅଏଲି ଖାନା ଟିକେ କମ୍ ଦେଖୁଥିବେ। ଯେନ୍ତା ହେଲ୍ଦି ଖାନା, ଆଉ ଖରା ମାସ୍ ଲାଗି ଏବେ ଲସି ହିଁ ସିରିଜ୍ ଚାଲିଛେ। ନା, ଆଇଡି ମାର୍କେଟ ବହୁତ ଫେମସ୍ ଲସି ଦୁକାନ ଏ। କେତେ ନଡ଼ିଆ ପଡ଼ିଛେ, କେତେ ବଢ଼ିଆ ଲାଗୁଛେ। ଆପଣମାନେ ବି ଆଇଡି ମାର୍କେଟ ଆସିବେ ବେଲେ ରେନବୋ ଲସି ଆଣ୍ଡ ଜୁସ୍ ସେଣ୍ଟରରେ ଲସି ପିଇକିନା ଯିବେ, ବହୁତ ବଢ଼ିଆ ଅଛି। ଆଉ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ମତେ କମେଣ୍ଟରେ ଜଣାବେ। ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗିଛି ଯେ? ମତେ ତ ଲସି ବହୁତ ବଢ଼ିଆ ଲାଗଲା, ପିଇ ସାରିଲି। ଆଉ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗିଛି ଯେ ମତେ କମେଣ୍ଟରେ ଜଣାବେ। ଆଉ ଆପଣ ଯେତେବେଲେ ବି ଆଇଡି ମାର୍କେଟ ଆସୁଛନ୍, ରେନବୋ ଲସି ଆଣ୍ଡ ଜୁସ୍ ସେଣ୍ଟରରେ ପିଇକିନା ଯିବେ। ବହୁତ ବଢ଼ିଆ ଲାଗଲା, ମତେ ତ ବହୁତ ବଢ଼ିଆ ଲାଗଲା। ଆପଣମାନଙ୍କୁ କେନ୍ତା ଲାଗିଛି ଯେ ମତେ କମେଣ୍ଟରେ ଜଣାବେ। ତ ଏନ୍ତା ଭଲ ପାଇବା ଦଉଥିବେ। ରହିଲି, ଜୁହାର।